መርሐበ ብኩም ሓይሳም ሙተቅብለትነ፣ ከፎ ህሌኩም ዲብ እሊ ናይ ዮም በርናምጅ ጤላብ፣ ኦሮት ጋሻይ ምን መዲነት አቁርደት ማጽነ ሀለ። ጋሻይነ ዔቅባይ ቃኑን ያሲን ዐሊ ቱ። ዔቅባይ ቃኑን ያሲን ዐሊ እብ ሰበት ዲብ ቃኑን ጀራይም ከፎ እግል ልጸበጥ ክምሰል ቡ እብ ዋድሕ ሸርሕ እግል ለሀበና ቱ። እተ ሰኣላት ቀደም ነአተ ላኪን ዕልብ ተለፉናት እግል ነህበኩም ቱ። ይምክን ለትትሰአሎ ሰአል ሀለ ምን ገብእ፣ ዕልብ ተለፉናት ሐቆ ርቡዕ ሰዓት በህለት ቱ፣ ሕና ሽውየ እግል ንትሃገ ባኮ ቱ። 12 24 74 አው ህዬኒ 12 24 54 ቱ። ከእሊ ሐቆ ሽውየ ተሃጌና በህለት ርቡዕ ሰዓት ክም ግስና ምኑ ለሀለ አውካድ እግል ትትሰአሎ ትቀድሩ ምና ለእንወድያ መቃበለት በህለት ቱ። አወል ክሉ ዔቅባይ ቃኑን ያሲን ዐሊ፣ እብ ስሜትኩም እግል ነሐምዶ እንፈቴ፣ ምን አቁርደት አስክ እለ ማጽእ ህለ። ወዲብ እለ ግድም አሰናይካ ዲብ እለ ዲብ ስቱድዮ መጽአካ እግል ኒበል እንፈቴ። መን ቱ ያሲን ዐሊ? አዘ ዲባ መቃበለትነ ቀደም ነአቴ፣ አዳም እግል ለአምር ሐዚ ኢኮን። ቃኑን ሐቆ ገብአ አዳም እግል ልድረስ ቡ። እብ ከፎ ገበይ ሐለፍካ እበ እላ ዲባ እግል ንእተ ወሐር እተ ርእስነ ዲቡ እብ ዋድሕ ሸርሕ እግል ተሀበና ቱ። ተማም። እሰልፍ ተለፍዝዮን ኤረትርያ ፈረዕ ትግራይት እለ ዐዘመት ለወደወ እለ እግል ሐምድ እፈቴ። ምኑመ አተላላይ አነ ክማ ለሰሜካሁ ስሜቼ ያሲን ዐሊ እትበሀል። ዲብ መዲነት፣ ዲብ መንጠቀት አስማጥ ደዋይሕ ሻካ ተወለድኮ። ዲብ ሰነት 1999 ዲብ መአንበታይት መድረሰት አንበትኮ። አስክ ሓምሳይ ፈስል ሐቆለ ደረስኮ፣ ዲብ ቦርዲን አስማጥ ሐለፍኮ፣ አስክ ካልአይት ደረጀት ዲቡ አትመምኮ። ብሳዋ እንደ ትከረይኮ ህዬ ናይ ጃምዐት ንቅጠት ሰበት ረከብኮ፣ ወናይ ኩልየት ንቅጠት ሰበት ረከብኮ፣ ዲብ ቃኑን አቴኮ በህለት ቱ። ዲብ ኩልየት አደቃይ ህዬ ቃኑን እንደ አክለስኮ፣ ዲብ ሰነት 2015 አትመምኮ፣ ወሰነት 2016 እብ አወል ህዬ ዲብ ሽቁልና ዐለም አቴኮ በህለት ቱ፣ ክምሰል ዔቅባይ ቃኑን እንደ ትወዘዐኮ። አይወ፣ ስስ ሰነት ቀሊል ኢኮኒኒ። ብዙሕ ሻቂ ህሌካ ወዲብ ተጃርብከ ህኒ እግል ሙተቅብለትነ ገሌ ሽውየ ዋድሕ ለገብአ በሊስ እግል ተሀብ ሰእየት እንወዴ። አዜ ሰልፍ ክሉ እታ ናይ ጀራይም ቀደም ነአቴ ቃኑን ሚ በህለት ቱ? ቃኑን በህለት ዎሮት ፋይሕ አምር ቱ። ኩሉ ለገብአ መጅተማዕ የምክን ናዩ ሸርሕ እግል ለሀቡ ቀድር፣ አውመ ህዬ ኩሎም ቄድረት ናይ ቃኑን ናዮም ሸርሕ ለህይቡ። ላኪን አነ እብ ረአዬ እግል እሽርሑ ገብአኮ ምን ገብእ ቃኑን ዎሮት መጅተማዕ ምስል ሐያቱ እብ ለገይስ ወምስል ሰቃፈቱ እበ ገይስ ለለአፈግሩ ቀዋኒን ለልትቀየድ እቡ፣ እግል ልውደዩ ለቀድር ወእግል ልውደዩ ለኢቀድር ለለአበርህ ዲቡ ዎሮት መብደእ ናይ አምር ቱ። አይዋ። አዜ ቃኑን ዲብ እምብል ተሌና ብዙሕ እንክርቱ ለልትርኤ፣ መብዝሑ ህዬኒ ሀለ ኢኮን ጀራይም ለጋንሕ ቱ እግል ኒበል እንቀድር። ከዲብ እሊ ቃኑን ናይ ጀራይም መሰለን እንተ ዔቅባይ ቃኑን እንተ፣ ከሽቁልካ ሚ ቱ፣ ከፎ ቱ ለልትጻበጥ ዲቡ? ዔቅባይ ቃኑን ዲብ ልትበህል ተለ ሚ ቱ ለሸቄ? አይዋ። ብዛት ዲብ ጀራይም ለጋንሕ። ተማም። አዜ ቀደም ዲብ እለ መጽእ ሰልፍ ለቃኑን አወል ናዩ ከፈፍል ሀለ እግሉ። ቃኑን ዲብ ክልኦት ልትከፈል፣ ቃኑን መደኒ ወቃኑን ጅናኢ እንዴ ቤልና ወቃኑን ናይ ጀሪመት እንዴ ቤልና ዲብ ክልኤ እንከፍሉ። አዜ ለቃኑን ለመደኒ እግል ንትሃጌ እቡ ኢኮኒ፣ እግልሚ አነ ክምሰል ዔቅባይ ቃኑን ዲባ ቀዋኒን ለናይ ጅናእየት ዲቡ ሰበት እሸቄ፣ ቀዋኒን ናይ ጀራይም ዲቡ ሰበት እሸቄ። እሰልፍ ዔቅባይ ቃኑን ለልትበሀል ነፈር ዲብ ዎሮት ምጅተማዕ ለነፈር ለጀሪመት ገብእ ዲቡ ምን ክምሰልቱ፣ ለጀሪመት ከፎ ክምሰል ገብአት ዲቡ፣ እግሉ እንደ ወከለ ዲብ መሓከማት እንደ ቀርበ እግሉ ጻገት እንደ ገብአ ለልትሃጌ ቱ። ኩል ዶል እሊ ነፈር ጀሪመት ለገብአት ዲቡ እንደ ወከለዩ ዲበ መሓከመት ልትሃጌ ወለሕቁቅ ለናዩ አስክ ማ ፈግር ወመ ህዬ ለሙጅርም ናዩ ኸጥወት አስክ ትትነሰእ ዲቡ ለሸቄ ቱ በህለት ቱ። አዜ እሊ እምብል እንደ ህሌና፣ ለጀራይም ኖሱ እብ ከፎ ለአነብት ወጀራይም ሚ ቱ እግል ኒበል ገብአነ ምን ገብእ፣ ጀራይም ለልትበህል እሰልፍ ዲበ ቃኑን ናይ ጀሪመት ናይ ሐቴ ደውለት አውመ ናይ ሐቴ ሕኩመት ዋድሕ ሽረሕ ቱ። ዲበ ቃኑን ዲቡ ሽረሕ ሀለ። ምን እሊ ዲበ ቃኑን ናይ ጀሪመት ሽረሕ ለሀላ በረ እንደ ፈገርከ እሊ ጀሪመት ቱ እግል ቲበል ወእግል ተአቴ ኢቀድርኒ። እሊ ጀሪመት ቱ እግል ልግበእ አለቡኒ፣ ገብአ ምን ገብእ ህዬ ክእነ ለመስል ጀዛ እግል ልትነሰእ ዲቡ ቱ፣ አውመ ህዬ ህቱ ወጅብ ቡ እንደ ትበህላ ዲበ ቃኑን ናይ ጀሪመት ለሀላ፣ ህቱ ሐቆ ልትከየድ፣ አው ሐተ ማደት ምን እሊ ቀዋኒን እለ ሐቆ ከይድ ዎሮት ነፈር፣ ለነፈር ለዲብ ረእሱ እለ ማደት እለ ኪድት ለህሌት፣ ዲብ አወል ዲብ ቦሊስ ዲቦም ደበንቱ ለአቴ፣ አውመ ሄኒ ሸክወቱ ለአቀርብ። እሊ ለመስል ዓይነት ጀሪመት ሓስል ዲብዬ ሀላ፣ እብ ፍላን እንዴ ቤለ ለክቱቡ ለአቀርቡ። ቦሊስ ምነ ዶል ለሐብሬ ለትበጽሖም ተ፣ ለነፈር ለትሁመት ሓስለት ዲቡ ህሌት ወለሙተህም ልንብሉ እንዴ ሐዘው፣ ዲብ ሐንቴ ቃኑን ለአቀሩቡ። አወል እበ ቃኑን ለልብሉ ዲብ መሓከመት ለአቀሩቡ። እንዴ ረክበው፣ ዲብ ከብድ 48 ሳዐት እብ ውሑዱ ዲቡ እግል መሓከመት እንዴ አቅረበው፣ እጃዘት ናይ መርመረ አውመ ሄኒ ለቀድየት ብሑሳት እግል ሊደው ዲበ እጃዘት ልትሀየቦም። እሊ ወቅት እሊ ዲብ ሐንቴ መራቀባት ቃኑን እንዴ አተው፣ ለቀድየት ብሑሳት ወዱ ዲበ፣ ገብአት ሚ ኢገብአት፣ እብ ቀፎ ገብአት፣ ዲብ አየ ገብአት፣ ምን ወደያ ለልብል ሰዋላት ኩሉ ሕፍዝ እንዴ ወደው ዲቡ፣ ዲብ ዎሮት መክቱብ እንዴ ነዘመው፣ ዲብ መክተብ ናይ ዕቅባይ ቃኑን ሰልሞ። ለአወላይ ጀሀት ናይ ጀራይም እሊ ገብእ እንዴ ሀላ፣ ለካልኣይ ደረጀት ሄኒ ዕቅባይ ቃኑን ቱ። ፖሊስ እለ እንዴ አትመመው፣ ለፋይል ለናየ ጀሪመት ኩሉ ሐቆ ለዕቅባይ ቃኑን ለህዩቦ፣ ዕቅባይ ቃኑን ናዩ ዶር ሀለ እግሉ ዲብ እለ አዜ። እለ ጀሪመት እለ አውመ ሄኒ እሊ ፋይል እለ ሐቆ ለአስተለመዩ፣ እግል ልውደዩ ለቀድር መዋድ አሽቃላት ህለ አውመ ሄኒ ህቱ ስልጠት ህሌት እግሉ። አወል ለጋንሐ እለ ቅድየት እለ አውመ ሄኒ እለ ማጸት ለህሌት ጀሪመት እንዴ ትበህለት ምና ቦሊስ ማጸት ለህሌት ጀሪመት ተመ ጀሪመት ኢኮን። አወል ብሑስ ለወደ ዲበ ንቅጠት እላተ። መምክን ጀሪመት ኢገብአት ምን ገብእ፣ አው እብ ጠቢዐተ ናይ መደንየት ገብአት ምን ገብእ፣ እሊ ነፈር እሊ ሰበት መ ትሁመት ሐስለት ዲቡ ሸክወት ኢወደ ዲቡ። ለቀድየት አስክ ከሰሰ ቤት አው አስክ ከሰሰ መሐከመት ተውጂህ ወደ እግለ። ምኑ እንደ አትለ የምክን ለቀድየት ጀሪመት ክምሰልተ ሐቆ ተአከደ፣ ለቃርብ ለህለ ደሊል ሸክወት እግል ትግበእ ካፊ ቱ መካፊ ኢኮን ዲቡ ብሑሳት ወዴ። ለቃርብ ሀለ ደሊል ካፊ ኢገብአ ምን ገብእ፣ ለቀድየት በልሰ ዲበ ቦሊስ ዝያደ እግል ልግበእ ለሀለ እግሉ መርመረ። አስክ እዴ እግል ለአምጽኡ ለሀለ እግሎም ደሊል፣ እግል ለአቅርቡ ለህለ እግሎም ወታእፍ ምኖም ለሀለ ወዐፍሽ እግል ለአተላሉ ሐብረ ለህይቦም። ለናቅስ ለሀለ እብ ክቱብ ሐብረ ለህይቦም ወዲቦም በልሰ። እሊ ሐቆ ኢገብአ ሄኒ፣ ለቀድየት የምክን ካፊ ደሊል ሀለ እግላ ወህተ ጀሪመት ተ። ሐቆ ተአከደ፣ ሸክወት እንደ ወዳ ዲበ ዲብ መሐከመት ለሓለፈ ለሸክወት። እለ ሸክወት እለ እንደ ሓለፈ ሌጠ ኢበጥርን። አሰሬሀ ገይስ፣ በመሐከመት መዋዕድ ዶል ተሀየቡ፣ ተ መዋዕዱ ቀርብ፣ ወዲበ መሐከመት እለ ቀድየት እለ አስክ ናይ አክር ቀራር ለተሀየበ፣ እሊ ነፈር ለሙተሂም ሀላ አስክ ሙጅርም ቱ ልትበሀል አውመ ሄኒ አስክ በሪእ ቱ ልትበሀል በመሐከመት ለቀድየት እለ ለግቡእ ነፈር እንደ ወከለ ራቀበ በህለት ቱ። ለሽቁል ለናዩ ክምሰል ክእነ መስል። እሊ ሌጠ ኢኮን የምክን፣ ነፈር ለሙጅርም ሞተ ምን ገብእ ዲብ ምግብ። አዮ። መርመረ እንደ ገብአ እግሉ እበ ቦሊስ አስክ ዲብ ዕቅባይ ቃኑን በጽሕ ወአስክ መሕከመት መይት ለነፈር። እት ምግብ፣ አዮ። ዲብ ምግብ ለሙጅርም ለልትበሀል ለዐለ አው ሙተህም ልንብሉ ለህሌነ ነፈር ሞተ ምን ገብእ፣ እለ ቀድየት እለ ዕቅባይ ቃኑን ኖሱ ገፍላ። ካልእ ሄኒ፣ እለ ቀድየት እለ ጀሪመት ተ፣ ወላኪን ደሊል አለበ እግል ልሽከየ ለዕቅባይ ቃኑን። ሸክወት እግል ልውዴ ከዲብ መሐከመት እግል ለሓልፈ ደሊል ካፊ ኢረክብ። እሊ ኢረክበ ምን ገብእመ ሄኒ፣ እብ ኖሱ እግል ልክፈለ እግል ዶሉ ላኪን፣ አስክ ደሊል መጽእ። ለነፈር ለግቡእ ዲብ ዘመን ሓርመ ደሊል እንደ ረክበ ሀምጸዩ ምን ገብእ፣ ለቀድየት እለ እግል ትቅነጽ ቀድር። እግል ዶሉ ገፍለ ወዲበ ቦሊስ ዲቡ በለሰ ማለት ቱ። ካልእ ደሊል ዝያደ እምብሉ ህሌነ ኢትረከበ ምን ገብእ፣ እብላሃ ተመም ለቀድየት ለደሊል ሰበት ኢረክበት፣ እብላሃ ትደበእ ማለት ቱ። ትደበእ ማለት ቱ። አዘ መሰለን እግል ኒበል ለሸዓብነ እግል ለአምሩ ለሀለ እግሉ፣ ጀራይም ሐስለ እቼ አው ጀሪመት ሐስለት እቼ ቤለ ምን ገብእ ነፈር ኦሮት። መሰለን ክመ እሉ ትቤ ሰለስ ደረጆታት ቱ ለህለ፣ መዓሙድ ሀለ እግል ኒበል እንቀድር፣ እብሊ ፖሊስ ሀለ፣ ወእብሊ ዕቅባይ ቃኑን ሀለ፣ ወፍርድ ሀለ ኖሱ ናይ አክር በህለት ቱ። ከነፈር ኦሮ ጀሪመት እንደ ሐስለት ዲቡ አሸት ለገይስ ሰልፍ ሚ ወዴ? እት ፍርድ ገይስ ጠዋል ወለ ሚ ወዴ? አዜ ክምሰል ለሰልፍ ለሸረሕክዎ፣ ነፈር ጀሪመት ሐስለት ዲብዬ ሐቆ ቤለ፣ አወል ለገይሱ መአሰሰት ዲብ ቦሊስ ቱ ለገይስ። አይዋ፣ እለ እግል ትትአመር በ። አወል ዲብ ቦሊስ ቱ ለገይስ። ለገብአ ዲቡ ዲብ ረእሱ ለሐስለ፣ አው ዲብ ዐፍሹ ለሐስለ፣ መደረት ኩሉ እንዴ ዲብ ክቱብ ወደዩ፣ እግለ ቦሊስ ለህይቦም። ሐቆሃ፣ ህቱ ክምሰል ሻሂድ እንዴ ገብአ ቱ ለቀርብ። አይዋ። እንዲኮን ለቀድየት ለቦሊስ ለአስተሉመ፣ ወኩሉ ለሀላ እግል ልግበእ ዲበ ለወጅቡ፣ ደሊል እግል አከቦት፣ ወብሑስ እግል ልውደ ዲበ፣ ህቶም ቶም ለመስኡልየት ለሰለሞ። የምክን እሊ ነፈር እሊ ቢአምር፣ ዔቅባይ ቃኑን ምስል ጉብአ ምን ደባጥራ ለልሻኬቱ አውመ ሄኒ እግሎም ለሰዴቱ እንዴ ቤላ፣ ዲብ አካን፣ ዲብ መክተብ ናይ ዔቅባይ ቃኑን ጌሰ ምን ገብእ፣ ዔቅባይ ቃኑን ልርእያ ወዲበ ከስሰ መደበር ናይ ቦሊስ አውመ ንቅጠት ናይ ቦሊስ ዲቦም በልሰ። ዲብ አካን ክእነ ጊስ ለቀድያት ከአወል ዲቡ ፍትሐ ሐቆሁ ትመጽአነ እንዴ ቤላ ካፊ ሐብረ ለህይቦ። ወኩሎም ለትከስሶም፣ ለእሊ ጀራይም ለከስሶም መአሰሳት፣ ኩሎም ለኢትከስሶም አውመ ሄኒ እግል ተብጽሖም ደረጃታ በጽሐት ለኢህሌት ሐቆ መጸቶም፣ ዲበ ለትከስሶ አካን ዲቡ እግል ተአቅበል ሐብረ ለህይቦ ዲቡ። አይዋ። እሊ ቱ ለአስሉብ ለህለ እሊ ቱ ማለት ቱ ለአስሉብ ለህለ፣ አይዋ። ዲብ ቃኑን። አዜ ጀራይም ዲብ ልትበህል ተለ በናቢን ቱ፣ ቀሊል እግል ለህለ ቀድር፣ ክቡድ እግል ለህለ ቀድር። መሰለን ዕየር ህለ፣ ቀትል ህለ፣ ዘብጥ ህለ፣ ምግል ኢበላ፣ የም አለቡ ቱ። ከፎ ቱ ለልትረአ እሊ? አዜ ጀራይም እንርእዩ እንደ ህሌነ። ነድ ናይ አብያትመ ህለ፣ ቤት ለነድድ እቡ፣ ክመ ነደደዩ እሊታት። ጀራይም አዜ ለትፈናታቱ። ለትፈናታቱ ወለትፈናተ ማዳት ሀለ እግሉ ዲበ ቃኑን። ሐቴ ካን ሀይ መስለ ለገይስ፣ ኩሉ ዲበ ቃኑን ቅሩእ ቱ። ክቱብ ቱ ዲበ ቃኑን። ሐቆሁ ለናዩ ጀሪመት ምስል እለ ጀሪመት ለለትገይስ ጀዘ መ ሄኒ ክቱብ ቱ። ሐቴ ካህናይ ለጀሪመት ሽርሕት ወለጀዘ ሽረሕ ቱ። አዜ እለን ጀራይም እንርእየን እንደ ህሌና፣ እበ ደረጀት ለናያ ከባደተን ዲብ ክልኤ እንከፍሎ ቀዋኒን፣ ለቃኑን ለናና ጀራይም ዲብ ክልኤ ከፍሎ። ክቡድ ጀራይም ወቀሊል አው መ ሄኒ አክላጥ እንዴ ቤልና ዲብ ክልኤ እንገስሙ። ጀሪመት ወአክላጥ እንዴ ቤልና። ለጀራይም ለእምብሉ፣ ለጀዛሁ ምስል ለሸክል ለናዩ ክብድ ለቤላቱ። ወለአክላጥ ለእምብሉመ ምስል ለመደሃር ለናዩ፣ ለጀዘ ለናዩ ቅልል ለቤላቱ። አዜ ምስል ለደረጀት ጀሪመቱ ዲቡ ለአተንክብ ለጀዛ። አዜ መሰለን ኒበል ዲቡ አዜ ሐቴ ጀሪመት እብ ሀመሌ እብ ዓኒ ለገብእ ህለ። መሰለን እሊ ከፎ ልትፈናቴ፣ ከፎ ቱ ለልትጸባጥ? አይዋ፣ አዜ እሊ ለጀሪመት ለናየ ዓኒ ወሆ ክምሰልተ ህታመ ዲበ ቃኑን ዲበ ሸርሐት ህሌት። ማደት ህሌት እለ ጀሪመት እለ ዓኒ ተ ለትብል። አዜ ዓኒ ክምሰልተ ቆሆ ተአመረ ዲበ ለልብል ሰኣል፣ ለቦሊስ መርመረ ወዱ እንደ ህለው ለነፈር ቆሆ ዋዲሃቱ ለጀሪመት ህቶም ቶም ለለአቀርቡ እግልከ። እሊ ነፈር እሊ መሰለን አዜ ቀድየት ናይ ቀትል ነስአነ ምን ገብእ፣ አው ጀሪመት ናይ ቀትል ነስአነ ምን ገብእ፣ ወሮት ነፈር ዲብ ቤቱ እግል ካልኣይ ነፈር እግል ልቅተል ሐስበ ምን ገብእ ኒበል መሰለን። ለሐስብ እግል ልቅተሉ በርናምጅ ወዴ። ሐቆ በርናምጅ ወደ ቆሆ እግል ልቅተሉ ክምሰልቱ ለገበይ ከጠጣ። ሚ ጅንስ አስላሕ አው ሚ ጅንስ አጽዋር እቡ እግል ልዝበጡ ክምሰልቱ፣ አው ዲብ ቀትል እግል ለአብጽሖ ክምሰልቱ፣ ኩሉ ዲበ ቤቱ ዲበ ነዝሞ። ወለለአትሐዝዩ እንደ ረፍዐ፣ ላመ አካን ለዲበ ረክቡ እንደ ሐራየ ገይስ። እለ እዴ ዓኒ እምብሉ። እሊ ነፈር እሊ ዓኒ፣ እሊ ነፈር እሊ እግል ልቅተል በገሰ። ሐሬመ ሄኒ ቀትለዩ ወለ ጀረበ ለልብል ዲብ ምግብ ህለ። ጀርበ ገብአ ምን ገብእ ናዩ ቃኑን ሀለ እግሉ። ናዩ መሰለን ማደት ከፎ ዲቡ። ሸርሕ እግልነ ህለ። መሰለን አዜ እሊ ኩሉ በጽሐ። ከላሺን ንበለ መሰለን እበ ትበገሰ። እግል ልቅተሉ ጌሰ ወለአካን ለዲበ እግል ልርከቦ አም ሀለ ሐቆ ለበጽሐ ዐመረ ወለክፈ ዲቡ። ጀረሐዩ አውመ ሄኒ ሳሐተዩ፣ ኢደብጠዩ። እሊ ነፈር እሊ ጀርቤ ናይ ቀትል ወደ እምብሉ። ሱድፈ ለነፈር ደብጠዩ ወሞተ። እሊ ነፈር እሊ ቀትል ዓኒ አውመ ሄኒ ካይተን አዳም ቀትለ ልትበህል። ለጀራይም ኩሉ ክምሰል ክእነ ለመስል ጠሪቀት ልቡ፣ ናይ ዓኒ ወናይ መትሐማል እምብሉ። መሰለን ናይ መትሐማል ረኤነ ምን ገብእ፣ እለ ለትመስል መሰል እግል ነአምጽእ። ነፈር ከላሺን ብግሮም ክልኦት ነፈር። ከላሺኑ እንደ ለአነድፋ ወእንደ ልርእያ አው እንደ ፋትሓ ወእንደ ረክበ፣ ዲበ ለከላሺን ጠልገት ናሰጠነ፣ መሰለን። እንደ ለአስተህብል ወእንደ ለአምሞ እግሉ፣ እንደ ጀርብ፣ አለቡ ዲብ እንደ መስሉ እግለ ነፈር ደብጡ። እግል መሰል። አው እንደ ልተልሀው፣ እንደ ጀርብ ዲቡ ሳክት መሰደስ ወገለቡ አቆ ዐመረ ጠግለብሎ። እሊ እግል ለቅተሉ ይሐስባኒ። ላኪን ክም ቀትሉ እንደ ኢለአምር ወእንደ ኢለሐስብ ሱድፈ ገብአት ምኑ። እለ እደ ኢትሓፈዘ። እለ ነፈር እሊ እግል ኢለቅተል መሓፈዘት ኢወዳኒ። መሰለን ካልእ ኢመትሐሰር አው ምህኒ ካልእ ለሸለልትነት ለልትበህል ረኤነ ምን ገብእ፣ ወሮት ሰዋግ ናይ ዐረብየት ክል ዶል አዳም ወዐፍሽ እግል ሊሙት ሊአለቡ ወእኩይ እግል ልግበእ ሊአለቡ እንዴ ረፍዐቱ ለገይስ ክል ዶል ሽቁል ናይ ህቱ ቱ። እሊ አዳም እሊ እብ ሰላመቱ ምነ አካን ለዲበ ረፍዑ ዲበ ለበጽሖ አካን እግል ሊጊስ መስኡልየት ራፍዕ ሀላ። እግል ልደገግ ቡ ዲቡ። እለ ዐረብየት እግል ኢትትገለብ፣ ዲብ ካልእ ዐረብየት እግል ኢትእቴ፣ አው አይ ጀሪመት እግል ኢትሕሰል ዲበ እግል ልትሓፈዝ ቡ ዲቡ። ለዐረብየት ዲበ አርወሐተ እግል ልደገግ ቡ ዲቡ፣ ነዋቅስ እንደ ብዲበ እግል ኢልሀርሰ። እንደ ገይስ ዲብ ገበይ ምን ለትፈናተ ለሐንገል ናዩ ለልስሕብ ምነ ጠሪቀቱ ምኑ እግል ልደገግ ቡ ዲቡ። እሊ እብ ኢውድየቱ እሊ ነፈር እሊ፣ ለዐረብየቱ ገለበት ምን ገብእ፣ አውመ ምስል ዐረብየት ዘብጠት ምን ገብእ፣ ከአዳም ሞተ አውመ አዳም ጃረሐ ምን ገብእ፣ ነፈር እሊ እብ መትሐማል ጀሪመት ወደ እምብሉ። ለዓኒ አውመ ለከይተን ወለመትሐማል እብ ክእነ ለመስል ለፍርድ በንበን ተወለቱ። አዜ ምስል እሊ ለዓኒ ናዩ ሕክም ሀለ እግሉ። ለማደቱ ዲበ ቃኑን ህሌት። ለነፈር ዓኒ እግል ነፈር ቀትለ አውመ ሄኒ ሬሕ ናይ ወድ አዳም ነስአ ምን ገብእ፣ አውመ ሄኒ ዐፍሽ ዳመረ ምን ገብእ፣ መሰለን ከረ ነድ ወደ ምን ገብእ፣ እሊ ነፈር ለጀሪመት ለናዩ ወላ ጀዘ ለናዩ ምስል ለአርተፍዕ። ለጀሪመቱ ሰበትመ እብ ዓኒ ጋብአት ተ፣ ለጀዘ ለናየመ ክብ ለቤላቱ ወቁል ቱ። እሊ ነፈር ለመትሐማል ለጀሪመት ወደ ላኪን ሽውያ ድሁር ቱ። እግልሚ ኢተሓፈዘ እንዲኢኮን ጀሪመት እግል ሊደ ኢትበገሳኒ። ክምሰልሁ ቱ ለፍሀም ለናየ ቃኑን። እብሊ ቱ ለጀዘ ምስለ ንየት ለናየ ነፈር ምስሉ ቱ ለትሳወ። ለሜዛን ምስሉ ቱ ለገይስ። አይወ፣ ለሜዛን ናይ ጀዘ ምስለ ንየት ነፈር ለጀሪመት ወደ ሀለ፣ ወላ ገበይ ልበ ወዴ ሀለ ምስሉ ቱ ልትጻበጥ። ብዕድ ህዬ ህለ ጀርቤ። ይምክን ነፈር ኦሮት እንደ በጽሐከሁ እብ መሰደስ ኒበል አው እብ ማንዱቅ እብ ሰኪን ክእነ እግል ትቅተሉ ጀረብከ ምን ገብእ እሊ ከፎ ልትረኤ? አይወ፣ አዜ ለጀርቤ ክምሰል ለቤልኩ ሀታ። አይወ። መሰለን እብ ሰኪን ገብአ ምን ገብእ፣ ዲበ ገሮቡ እግል ልዝበጥ ብዲቡ ለነፈር። ገሮቡ እግል ትዝበጥ ብዲበ ለሰኪን። ላኪን ዲብ ሞት ኢተበጥሑ። ቅሩብ ሞት ወድዩ ኒበል። ከእበ ጀርቤ ኢልትሐከም? እለ አዜ እብ ጀርቤ ልትሐከም። እብ ሰኪን መጠ ወደብጠዩ። ላኪን ኢቀትለዩ። እለ አዜ ጀርቤ ናይ ጀሪመት ልትበሀል፣ አው ጀርቤ ቀትል ልትበሀል። ሱድፈ ለሰኪን እንደ አተየ ዲቡ ሐቆ ሞተ ላኪን ለቀትል ኖሱ ጀረ እምብሉ። አዜ እሊ ለጀርቤ ኑስ ናየ ቀትል ተ፣ ኑስ ናይ ጀሪመት ለካምለት ዲበ ጀዘ። ዎሮት ነፈር ከይተን እንደ ጌሰ ጀርቤ ናይ ቀትል ወደ ምን ገብእ፣ አው ጀርቤ ናይ ሐተ ጀሪመት ወደ ምን ገብእ፣ ዋዲሃ ምን ገብእ ኑስ ናየ ለትሓከም። ክምሰሉ ለመስል ጀዘ ልትሀየቡ፣ ምስል ለመሓከመት ለትርእዩ አው መዋድአት ለጅወ ህቱ ዲብ እዕትባር እንደ አተ። ልሰዕ እግል ነዋስል ቱ፣ አዜ ለሙተቅብለት ህዬኒ እግል ልሻርኮ ሰበት ህለ እግሎም፣ ዕልብ ተለፎንና እብ ድግማን እግል ነስእሎም፣ 12 24 74 ወለካልእ ህዬኒ 12 24 ወ54 ቱ። መዕናሃ ዲብ እለ አዜ ንትሃገ ዲቡ ለህሌነ አስእለት ሀለ ምን ገብእ ዝያድ እግል ልትዋሳዕ ወእግል ልገርም፣ ለሚስሙ መፍቱሕ እግል ኒደግሎም ቱ፣ ጠዋል እግል ንዋስል ቱ። አዜ መሰለን ብዕድ ማ ሀለ መስለከ፣ እተ ጀርበ ቀትል ለልትበህል፣ ይምክን ዲብ ቀትል እሙር ቱ ፍሌናይ ክእነ ጀረበ እቼ ገሌ እግል ኢበለከ ቀድር። ለኢተአምሩ ጋር ላኪን ቤት አንደደ ምንከ ምን ገብእ ወኢትረአ ወኢትረከበ። ላኪን ሸክ ለወዴከ ዲቡ፣ ከእሊ ከፎ ቱ ለልትጸበጥ እሊ ጋር እሊ፣ አው ለነፈር ከፎ እግል ልትሐከም ቀድር? አዜ፣ አንደዶት ናይ ዐፍሽ ቤት ልግበእ ወካልእ እግል ልግበእ ቀድር። አስለን አንደዶት ለልትበህል እብ እሳት ሐቆ አንደደ ነፈር፣ አስሉ ጀሪመት ቱ እሊ፣ እሊ ክም መሰል ቱ ዲኢኮን፣ አይወ። ብዕድመ እግል ለህለ ቀድር። ብዙሕ ሀለ። መሰለን እለ እንዴ ነስአና ናቀሽነ ምን ገብእ፣ እለ አስለ ጀሪመት ተ። እሊ ነፈር እሊ ቤቱ አንደደ ኒበል ዎሮት ነፈር። ላሊ እንዴ ሰክብ ልግበእ ወእንዴ ይሀላ ለአነድደ ወገይስ። ህቱ ኢልርእዩን። እሊ ወቅት እሊ መረ ክብድ ለቤላቱ ለደሊል ናይ እለ እግል ትርከብ ክቡድ ቱ። ህቱ ላኪን ሐቅ ናዩ ሚ ቱ፣ አነ እብ ክእነ ለመስል ዘመን ዲብ እለ አካን ቤቼ ነደት እንዴ ቤላ ዲበ ቦሊስ ዲቡ ለጥርዓኑ ለአተ አው መሂን ለሸክወቱ ለአቴ። ቦሊስ ሐቆ ክእነ ጥርዓን አቅረበ ዲቦም፣ ምን ትሸከክ? ክእነ እግል ልውዴከ ለቀድር ምን ትሸከክ እንዴ ቤለው ልሰአልዎ። አወል ለለቀሩበ ዲቡ ሰዋል ህታተ፣ ለአኑ ትህመት ሰበት ገብአ። አይዋ። ለልትሀሙ አዳም ሀለ እግሉ ምን ገብእ፣ አነ ፍላን እተሀም። እምበሌሁ ክእነ እግል ልውዴኒ ለቀድር ይሀለን። እግል ሚ ትተሀሙ? ክእነ ወክእነ ብና፣ በእስ ብና። ቀደም አዜ ክእነ በዐል እኪቼቱ፣ ወክእነ ብኡሳም ዐልና፣ ዕሩያም ይሕናኒ፣ ብዙሕ መሻክል ብና። ህቱ ሰበት እኪቼ ለሐዜ እግል ልውደያ ቀድር እንዴ ቤለ፣ ገሌ አስባብ ለአስሎም፣ ልእቡ ትሁሙ ለሀለ። ሐቆ እሊ ቦሊስ እንዴ ጌሰው፣ ለነፈር እሊ ዲብ ሐንቲ ቃኑን ለአቀሩቡ ወልሰአልዎ። የምክን እግል ልእመን እግሎም ቀድር፣ ለቅድየት ክምሰል ወደያ እግል ደሊል ልርከቦ ቀድሮ፣ ወእግል ልርከቦ ኢቀድሮ። ረክበው ምን ገብእ ክመ ለቤልናሁ ቱ ለገይስ፣ ኢረክበው ምን ገብእ ክምሰል ለቤልናሁ፣ ትትገፈል ለቅድየት ማለት ቱ። አዜ ትህመት ጀሪመት ተ ክእነ። አዜ ትህመት እንዴ ወዴከ ዲቡ ወአትአሰርከው፣ ይምክን አውካድ እግል ልንሰእ ቀድር ዲበ ሐብስ። ወበረ ጸንሕ ለነፈር ሐተ ዋዲ ኢኮኒኒ። እለ ህም እግል ልግበእ ቱ። ዲብ ከሳረ አተ ሀለ ወሐተ ዋዲ ኢኮኒኒ። ህቱ እግል ልሽከ ቀድር ምን ጀዲድ። አዜ ኩል ዶል ክእነ ዲብ ቃኑን እንዴ ቀርበው ዘመኖም ከስሮ ለዲበ መርመረ ለሓለፈው፣ ብዙሕ ከሳይር ገብእ ናይ ማል የምክን እግል ልሽገቡ ለወጅቦም ለዐለ ኢሸግቡ፣ ኢረክቡ ለመክሰብ እሊ። እሊ ላኪን፣ ሐሬ ምኑ ሐቆ ፈግረው፣ ለቅድየት ለናዮም ዔቅባይ ቃኑን ደሊል አለባ እንዴ ቤለ ሐቆ ጋፍለያ፣ አውመ ሄኒ ዔቅባይ ቃኑን ሸክወት እንዴ ወደ ዲበ ለመሓከመትመ ደሊል አለባ እንዴ ቤለት ሐቆ ለጋፍለተ፣ አው ያኒ በራአት ሐቆ ሓከመቶም፣ እሊ ነፈር እሊ እግል ልሽኬ ኢወጅቡኒ ለሽኩይ ለዐለ። አነ ክእነ ለመስል ዘመን ተአሰርኮ፣ ለቅድየት እንዴ ኢወድያ፣ በሪእ እንዴ አነ እንዴ ቤለ ሸክወት እተ ነፈር ለሀይ ኢወዴኒ። እግልሚ፣ ህቱ ለሕቁቅ ለናዩ ክምሰል ኢወደ ሌጠ ቱ ለለአስል እግል ልካፈሕ ብዲቡ። ለነፈር ለህይ ለአወል ሻክ እንዴ ተህመዩ ዲብ ቃኑን አቅርቡ ለሀላ፣ እግልሚ ዲብ ቃኑን አቅረብካሁ ኢልብሉኒ ለቃኑን። ሐቅ ናይ ትህመት ቡ ለነፈር። አነ ክእነ ገብአኮ ፍላን እሸከክ፣ ዲብ ቃኑን እንዴ አቅረብኩሙ ሰእልዎ እግልዬ እግል ሊበል ለቃኑን ሕቁቅ ሀይቡ ህላ። አዜ እሊ ሕቁቅ እሊ ህዩብ እንዴ እንቱ፣ ለህይ ሄኒ ለከጥወት ናይ ቃኑን ተ ለትትነሰእ ዲቡ ህሌት። እሊ ዲበ መአሰር ዲብ ቦሊስ ለሓለፈዩ አውመ ለከስረዩ መካስብ፣ ያኒ ለልሸቄ ለዐለ ንዛም ናይ ቃኑን ቱ። እንዲኮን ነፈር ሊቢ ዴሁ እንዴ አስረዩ ዲብ ቤቱ ኢገፍለዩኒ፣ አውመ ሄኒ ዲብ ረአሱ ለኢገብእ ህግያመ ኢተሃጋኒ። የምክን ስሜቼ አክረበ አውመ ሄኒ ስሜቼ ቀየረ፣ አጠለሜኒ እንዴ ቤላ፣ አይዋ፣ ሸክዩ። እሊ ላኪን ክቡት ኢኮኒን። አይ ነፈር ትህመት እንዴ ዋዳ ዲብ ቃኑን ለቀርበ ከላሸከ፣ ፋንጎሕ ለነፈር እሊ ደሊል እንዴ ኢረከበ ዲቡ፣ ሐቆ በራአት ሓከመ አውመ ሄኒ ለናዩ ቅድየት ሐቆ ትገፈለት። እብለ ሸከ ገአ ምን ገብእ፣ አይ ነፈር እንዴ ትህመት ወደ እግል ልሽኬ ወዲብ ቃኑን እግል ለሐብር ኢቀድርኒ። ከአዜ ለሀደፍ ህቱ ቱ። መሻክል እግል ለምጽእ እንዴ ትበህላ ቱ እሊ ክእነ ጋብእ ለህላ። መሰለን ነፈር ኦሮት ሐተ ዋዲ ኢኮን፣ ላኪን ኒበል እስክ ሸሀርመ እግል ልትአሰር ቀድር። እለ አውካድ እለ ሸቀ ዲቡ አውካድ ቱ፣ እስረቱመ ትጀረስ ህሌት፣ ከሚቱ ለናዩ ሚሱ በህለቱ ዲበ ፍትሕ ርኤናሁ ምን ገብእ ዲበ ቃኑን። አዜ ህቱ፣ እለ አዜ እግል ምን ለወደወ እብል ህሌኮ። እለ ለገብአት እበ አስባብ ሚ ቱ? ለቃኑን እግል ገሌ መሻክል ለተመጽእ እቡ ጋር ሀለ? ዲበ ቃኑን እሊ ነፈር እሊ እንዴ ቀርበ ዲብ ሐንቲ ቃኑን እግል ልትአሰር፣ አውመ ሄኒ እግል መርመረ ትግበእ ዲቡ ለቃኑን እስማሕ ቱ። እሊ ነፈር እሊ ዲብ ቃኑን እግል ልቅረብ ይዐለ እግሉኒ፣ ሰበት በሪእ ጸንሐ ኢልብልኒ ለቃኑን። አዜ ህታተ ለመሽክለት ተመጽእ ህሌት። ኩል ዶል ዲብ እለ አካን ለተአትብእስ አውመ ሄኒ ለአዳም ካልእ ዶል ሕድ ለተአሸክዩ። አነ ከሰርኮ ወተአሰርኮ በሪእ እንዴ አነ ልብል ለሀይ። እሊ ሄኒ ሰበት ተህምኩ አቅረብኩ እንዲኮን፣ አነ ዲብ ካልእ አካነት ኖሼ ለወዴኩ ዲብ ረአሱ ከጥወት ይህሌትኒ ልብል። አዜ እሊ ለአስረዩ ቃኑን ቱ ለነፈር እሊ። እት ሐንተ ቃኑን አታ እንዴ ኢኮን፣ ዲብ ረአሱ ለትነሰአ እዕትዳእ ይሀላኒ፣ ናይ ሒለት ኢትነሰአኒ። እሊ ሄኒ ዲብ ረአሱ እግል ልትነሰአ ሐቆ ኦሮት ነፈር ተህመዩ፣ አስክ በሪእ ገብእ፣ አውመ አስክ ሙጅርም ገብእ፣ ዲብ ረአሱ ክእነ ከጥወት እግል ልትነሰእ ለቃኑን እስማሕ ቱ። ሰበት እሊ ፋንጎሕ እንዴ ሰአለ፣ አነ እግል ልትአሰር ይዐለ እግልዬ፣ ዲብ ቃኑን እግል እቅረብ ይዐለ እግልዬ ለበህለት ለልብል ርሳለት ተሓልፍ እለ ህግየ። አዜ ብዕድ እተ ቃኑን ርኤነ ምን ገብእ፣ ኢአምር ብዙሕ መሻክል እግል ለምጽእ ሰበት ቀድር። ለሸክወት አወለይት ክመ እለ ትቤ ዲብ ፖሊስ ትትቀደም፣ ፖሊስ እንዴ አትጻረ ወለሓልፋ ዲብ ዔቅባይ ቃኑን ትባጽሕ ወምኑ ሄኒ ዲብ መሕከመት በህለት ቱ። እሊ ሰለስ ዓሙድ እሊ ቡ እግል ጊስ ዐለ እግሉ ለሸዐብ በህለቼ ቱ። አይወ። አዜ እንቱም እብ እንክርኩም መሰለን እተ ደዋሒሕ አው ዲብ እሊ ለሸቄከ ዲቡ አውካድ ክም መሰል ለልትረፈዕ ወእግል ንድረስ ምኑ ለእንቀድር አስማይ እንዴ ይሰሜ ገሌ ክም ሐብሬ እግል ተሀበነ። ለሳደፌኩም ክቡድ ለትብሉ ወሐል ለገብአ እግሉ፣ አው ምነ እዘን ብሉ ለዐልነ እንደ ሸከዩ ሐቴ በሪእ እንደ ጸንሐ ፈግር እሊታትመ ገሌ ክም መሰል። ብዙሕ ሀላ። አወለን ዛቱ ለቅድየት ምነ ጀሪመት ሳድፍ ህሌት አውመ ለነፈር ሙተህም ቱ እንደ ትበህለ ዲበ ቦሊስ ቀርብ እንደ ሀላ፣ ምነ ዶል ለሀይ ደሊል ኢትረከበ ዲቡ ምን ገብእ፣ ኩል ዶል ለነፈር ኢልትረያሕኒ። ለጀሪመት እንዴ ኢወድየ ለልትሆሙመ ሀለው። አይወ። ዲብ አክር ላኪን በሪእ ገብእ። ዲብል ወቅት እሊ ህቱ ሰበት ኢልትረያሕ፣ ኩል ዶል እግል ልሽኬ ለሐዜ። አነ በሪእ እንደ አናቱ ለክእነ ተአሰርኮ ወከሰርኮ ልብል ለቀደመ ደነ ተሃገ ዲብ አልአን ንቅጠት መረ ሙህመት ወዲበ መጅተማዕ ኩል ዶል በአስ ለተመጽእ። ሐቴ እለ ንቅጠት እለ ተአትብእስ ኩል ዶል። ወለአዳም ሕድ ተአከስሩ ወሕድ ተአሸክዩ ኩል ዶል ለገብእ ወለኢገብእ ቡ። እለ ሐቴ ምና እግል ልሳድፍ ለቀድር ተ። ካልእ ህኒ፣ እለ ንቅጠት ለናየ ነፍሰ ህታተ፣ ላኪን ዲብ አሕድ እንዴ ኢገብእ፣ ለነፈር ለቅድየት ለው ለጀሪመት ሐስለት ዲብዬ ትሁሙ ህሌኮ ለቤላ፣ ዲብ ቦሊስ ሐቆ ሸኮቱ አቅረባ፣ ቦሊስ እንዳ አጫረዋ ሐቆ ዲብ ዕቅባይ ቃኑን አቅረበዋ። መሰለን ዕቅባይ ቃኑን እለ ደሊል ካፈ አለቡ ዲባን። መሰለን አነ እዴ ልትዘከረ ሐተ ቅድየት ህሌት ምስል ዎሮት ክእነ ሼክያይ፣ ሕነ እንዴ ወከልናሁ እግል ንሽኬ እግል ለወጅበና ለአወል ግቡእ ምስሉ ለተአትብሳና ለዐለት ቀድየት ህሌት። ናይ ነድ ሐስለ ዲቡ ነድነ ዓፍሽ ወአና ፍላን እተሀም ቤለ። እብ ቀፎ ትተሀሙ ክና፣ አልሙሂም ለቀድየት እበ ቦሊስ እበ ሐልፈት ወዲብነ መጽሐት። ሕነ እግል ሸክወት እግል ንውደ ዲበ ሐቆ ሐዜነ ኢረከብነ እግል ደሊል። ቀድየት እምበል ደሊል ዲብ መሓከመት ኢተቀርበነ። ኢተቀርበ። አው አቅረብከ መሓከመት ደሊልከ ሚ ቱ ልብሉከ። አዜ ደሊል ሰበት ይሀላ፣ ሕነ እንገፍላ። አቆ ገፋናሃ፣ እንቱም ገፍሉን ህሌኩም እንዲኮን፣ እሊ ነፈር ህቱ ቱ ለዋዲ ልብል ነፈር እሊ ወምስልነ በአስ ለመጽእ። አይወ፣ ዲለ ሰኣል ናይ ምን ሸዐብ ሀለ እግልነ በህለት ቱ፣ ተለፉን፣ ምን አንተ? መን? ምን ሳሕል። መርሐበ፣ መርሐበ። ስሜትከ በነ፣ ስሜትከ በነ ሰልፍ። ስሜቼ እድሪስ መሐመድ ነው። እድሪስ መሐመድ፣ ሰኣል ሚ ብከ አዜ? ሰኣል ሚ ቱ መስለከ ለአነ እሰአሉ እግል ያሲን። አይወ። ዳዲ። ሚ ቱ ለሰኣልየ መስለከ? አዜ ሐቴ ሚ ቱ መስለከ? ለነፈር ልበስ ዲብ ሀላ፣ እግል አቅተል ቱ እንዴ ቤለ እንዴ ልበስ። ለሶትከ ሽውየ ምስም ጋብእ ዲብነ ሀላ። ምነ ተለፉን ሽውየ ሪም እብሉ። አዜ መስለከ ለነፈር ሙምክን ልበስ እብለከ። አይወ። ልበስ ዲብ ሀላ፣ እግል አቅተሉ ቱ እንዴ ቤለ ለነፈር እሊ ይትበገስኒ። አዜ መሰል። ዋስል። ኮይስ፣ አዜ ሚ ቱ መስለከ? አነ ለሐቴ ሰኣልየ ለሀላ፣ ለሰኣል ለእግሉ አቀርብ እትኩም ህሌኮ፣ ነፈር ልትበስ፣ በአስ ወዴ። አይወ። በአስ ወዴ ዲብ ሀላ እግል አቅተሉ ቱ እንዴ ቤለ ይትበገስኒ። አይወ። እሊ ነፈር እሊ ህኒ፣ ሽውየ ለሚስሙ ለቴሌቪዝዮን ምንካ ሽውየ ለሶት መጸከ ለድቡ። ዋስል። ቀትለዩ። አይወ። ቀትለዩ እብለከ መሰል። ጠዋሊ፣ አይወ። ለቴሌቪዝዮን ሽውየ ሚስሙ ሰበት ሶት ወደ ዲብከ ሀለ እሉ አብዴ። እንዴ ይገብእ፣ በአስ ትበስ፣ ወላ ሞራ እግል አቅተሉ ቀድር። አይወ። አደላ ለሰኣል ለሐደት ትትወደሕ እግልዬ። አይወ፣ አዜ ትብል ለህሌከ መዕናሃ፣ ህቱ እግል እቅተሎ እንዴ ቤለ ኢትበገሰ፣ እት ምግብ ላኪን፣ ሞራ ገሌ ልትበሰ እሉ፣ ሞተ ምን ገብእ እሉ ከፎ ልትጋናሕ ትመስለኒ። ፈሀም ሀሌከ ያሲን? አይወ፣ ፈሀም ሀሌከ። በሊስ እግል ሀበካ ቱ ይባ። ፈሀም ሀሌከ። ሽክረን። አዜ ዲባ ሰዋሉ በሊስ እግል ሀቡ። ጠዋሊ፣ አይወ። አዜ ክመ ቀደም አደ ተሃገ ለዐልኮ፣ ለቀዳያ እብ ዓኒ ወእብ መትሓፋዝ፣ አው መሂነ በሊ ሸለልተነት ለእምብል ሌነ ቡ ቱ ለሐስል። ዲብ ፍንጌ እሊመ ሂን ገሌ ሀላ። ሱድፈ ክልኦት ነፈር ምስል ዐለው፣ ዲብ ገሌ ሓጃት ለአክተልፎ። ሹረካ ገብኦ፣ ምስል ሳፍሮ ለዐሉ፣ ገሌ ሓጃት ለህሌ። እግል እቅተሉ ክምሰልቱ ኢወድሕን እግለ ቦሊስ። ላኪን ምን ልብል፣ አነ ህቱ ክእነ ወክእነ ምስል እንሸቂ ዐልና ወምስል እንነብር፣ ሱድፈ ላኪን ተሐራረቅና። አይዋ። አክተለፍና ዲብ መውዱዕ፣ ወደበጥኩ ወሞተ። ክእነ ለትመስል ሱኣል ተ ለአምጡ ለህለ። አይዋ፣ ታታ። እለ አዜ መዕና እተ ሰልፍ ምብላ ዐማልና እብ ዓኒ አው እብ ሀመለ እምብላ ለዐልናተ። እብ ዓኒ አው እብ ሀመለ ቤልና። እሊ እንደ ዛበጠው እሊታት እግል ልትዓረው እሊ ዲኮን እግል ልቅተሎ እንደ ቤለ ይትበገሰ በለ። አይዋ፣ አደ ህቱ ምን አወሉ ፍላን እግል እቅተል እንደ ቤለ ይትበገሰ ነፈር እሊ። አደ እሊ ካይተን ኢኮን። ካይተን ኢልትነሰእ። ሽወየ ለቅድየት ምነ ካይተን ቀልል። ለጀዛ ህቱ አዳም ቀትለ። አዳም ሐቆ ቀትለ፣ ለቀትለት ላዝም ተህሌ ዲቡ፣ ለጀሪመት ናይ ቅትለት ህሌት ዲቡ። ላኪን ለመሐከመት ሚ ትርኤ? መሰለን፣ አደ እለ ዲባ ደረጃት ለናያ በቃኑን ቆሆ ክምሰል ልርእዩ፣ ዲቡ ርኤነ ምን ገብእ ለቀድየት እለ፣ ሐቴ ቱ ምስለ ናይ ካይተን ምስሉ፣ ምስለ ናይ ዓኒ ለልትበሀል ምስላ ተ ለትገይስ። ቀትለት ምስሉ ተ ለትገይስ። ላኪን ክእነ ለትመስል ለመሐከመት ሚ ልርኡ፣ ዲባ ቀድየት ልርዋ እንደ ህለው፣ ለአስባብ ልቡ ገብአት ህቱ ቱ ልርኡ። አዜ ለጀዘ ለና ምነ ነፈር ለበዲር እንደ ከጠጠ ወአጽዋሩ እንደ ነስአ ወኩሉ እንደ ዳለ ወለአካን ለዲበ ቀትል እንደ አመረ ኩሉ እንደ አከደ ለትበገሰ፣ ከክምሰልሃ ወዴኮ አነ እንደ ቤለ ለአምነ ዲበ ቦሊስ፣ ምኑ እለ አዜ ተአክተልፍ። ለጀዘ ለና የምክን እግል አክተልፍ ቀድር። እብ እክለ ክምሰል አክተልፍ እሊ እግለ መሐከመት ተኸስስ። ፈርግ ብዲቡ። ላኪን ፈርግ ህላ ዲቡ እሊ። ለአግቡየ ቀትለት ለአክተልፍ። ለአግቡየ ቀትለት ሐቆ አክተለፈ ለጀዛመ ሂኑ ምስሉ ለአክተልፍ። እሎም አዜ ሱድፈ ኢሰማማው ወለነፈር ሐርቃ ወዘብጠዩ። ልእለ ህምጾ አለ ሰዋል ልክ አክል ሕድ ህታተ። አይዋ። እለ አዜ ምነ ናየ ዓኒ ፍንቲ ትብል። ለደረጃታ ጀዛሃ ምነ ትሕት ትብል። አዜ፣ አይወ፣ ለሰኣል እባ ሰኣል ናይ እድሪስ መሐመድ እግሉ እግል ነሐምድ እንፈቴ፣ እግል መወደሕከ እግልነ ከሌከ። አዜ ዲብ አክር መሰለን፣ እንታ እግል ሸዐብነ መዓነ እብሊ ናይ ዒቅባይ ቃኑን ሽቁል ልግበእ አው ሄኒ እብ ጀራይም እግል ሊደዮ ለሀለ እግሉ ለትብሉ ዲብ አክር እግል ምን አውካድነ ገይስ ሰበት ሀለ፣ ሑድ ደጋይግ ተርፍነ ህለ ለዲብ አክር እግል ሀበከ በክት። አወል ብስፈ ዓመ፣ ዓመተን ርኤነ ምን ገብእ፣ ቃኑን ለአዳም እግል ልፍሀሞ ህለ እግሉ። አዳም ቃኑን እግል ልፍሀም፣ ዲብ ቃኑን እግል ልቅረብ። አዳም ምን ልብል፣ መሓከመት ሰሜከ እግሉ ምን ገብእ፣ ዔቅባይ ቃኑን ቦሊስ ሰሜከ እግሉ ምን ገብእ፣ ክመ ሓጀት ለእኪት ለመደረት ተመጽእ፣ እግል ልደገጉ ምኑ ለብዲቡ አካናት፣ ክምሰልሁ እንዴ ገብአት ልርእዩ። ፈርሁ። ለቃኑን ክል ዶል መትፈሪህ ቱ። ቃኑን ላኪን እግል ተቅረቡ እግል ተአምሩ ብዲብከ። እግል ትደሐን ወእግል ተአድሕን ገብአከ ምን ገብእ። ጀሪመት ሚ ተ አመርከ ምን ገብእ ኢትወድያን። ጀሪመት እላ ሐቆ ወዴከ ሚ አሰሬሃ መጽአከ አመርከ ምን ገብእ ህታመ ኢትወድያ። ለአኑ ክላፍ ናይ ቃኑን ክምሰልቱ ወቃኑን ሐቆ ካለፍከ ጃዛ ክምሰል መጽእ ግራሁ፣ ከሳራት ክምሰል መጽእ አመርከ ምን ገብእ፣ እግል ትደሐን ቃድር ምን በዲርከ። አዜ እሊ ሰበት ገብአ ለአዳም ፈሀም ናይ ቃኑን እግል ለህለ እግሉ ብዲቡ። ዲበ ናይ አምዕል መንበሮሁ እብ ሰላም እግል ልንበር፣ ምን ጀራይም ደሐን ለገብአ ሐያት እግል ልምራሕ ገብአ ምን ገብእ፣ እሰልፍ ፈሀም ናይ ቃኑን ወቀርበት ዲብ ቃኑን እግል ትሰአል ወእግል ተአምር ብዲብከ። እግል ትፍሀም በለት። አይወ፣ ፈሀም ናይ ቃኑን እግል ለህለ እግሉ ብዲብ ለምጅተማዕ። ካሰተን፣ እለ ፊና እለ አነ እግል ሸባብ እግል ሓልፍ ሐዜ። ሸባብ ክል ዶል ዲብ ዕምር ሕፉን ለትረከቦ፣ ወዝያደ ህኒ ነፍሶም ለትብሎም ተ እግል ሊደው ለለሐዙ ህቶም ተ ዲብ ዕምር እሊ። ካሰተን ዲበ ለሳድፈነ ጀራይም ዲበ ልንርእዩ ርኤነ ምን ገብእ፣ ዕምሮም ምን 16 እስክ 30 ለሀለ አዳም እብ ብዝሐ ህቶም ቶም ለዲበ ጀራይም ልትከረው። ካሰተን ለአካ ጀራይም ከማን ክምሰል ከረ ዐመጾት ናይ አዋልድ አንሳት፣ ክምሰል ከረ ስርቅ፣ በአስ ወለመስሉ እብ ብዝሐ ዲቡ ለልአቱ ሸባብ ቶም። ሸባብ ህኒ ክል ዶል ዲብ ጀሪመት ሌጣ ለገይስ ገብአ ምን ገብእ ለምጅተማዕ ከስር። ከሳር ናይ ምጅተማዕ ቱ። ለሸባብ ንዙም ወፋሂም ኢገብአ ምን ገብእ ለምጅተማዕ ኢልድሕን። ሰበት እሊ ሻብ ፋሂም ወካሰተን ምን ጀሪመት ሰላም ለብዲበ ሐያት ለመሬሕ እግል ልግበእ ሙንተቢህ ቃኑን እግል ልፍሀም ወእግል ልቅረብ ህለ እግል ልግበእ። አይወ፣ ሕውነ ያሲን ዐሊ፣ ዔቅባይ ቃኑን ዲብ ምዴርየት አቁርደት፣ ዲብለ እንዴ መጽአከ እሊ ዋድሕ ሸርሕ እብ ሂበትከ እብ ስም ሙተቅብለትነ እግል ነሐምደከ እንፈቴ። ቃኑን ለጋንሕ ርሒብ ሰበት ቱ፣ እብሊ ለሌጠ እግል ነአክፌ ኢኮኒኒ፣ ሐሊት ዮም እግል ለህለ እግልና ለልብል ሰእዮብ ብነ። አዜ እግል ዮም ዲብሊ ክሉሳም ህሌነ። ሹክረን። ሹክረን። ሓይሳም ሙተቅብላትነ፣ እስክ እለ ምስልነ ሰበት ጸናሕኩም እግል ነሐምደኩም እንፈቴ። ክእን ለመስል መቃበለት ዲበ መጽእ ወክድ እስክ እንቀድም እግልኩም፣ ደሐን እስምኖ።